ສະຫວັດດີຄ່ະ ສະຫວັດດີພໍ່ແມ່ພີ່ນ້ອງຊາວຈັງຫວັດອຳນາດຈະເລີນເຂດ 1 ທີ່ຮັກເຄົາລົບທຸກທ່ານຄ່ະ. ພິມຄ່ະ ພິມ ວິພາ ບົວບຸດ ຜູ້ສະໝັກ ສສ ເບີ 3 ຄ່ະ. ມື້ນີ້ເນາະຄ່ະເນາະ ເປັນວັນທີ 31 ທັນວາຄົມ ຫຼາຍທ່ານກະໄດ້ໄປສວດມົນຂ້າມປີ ບາງທ່ານກະໄດ້ກິນລ້ຽງກັບຄົນທີ່ເຮົາຮັກ ແລ້ວກະໄດ້ຢູ່ກັບຄອບຄົວທີ່ອົບອຸ່ນຄ່ະ. ແຕ່ວ່າພິມຄ່ະ ມື້ອື່ນເປັນວັນທີ 1 ເປັນການເລີ່ມຕົ້ນປີໃໝ່ທີ່ດີ ພິມກະຢາກນຳນະໂຍບາຍດີໆຂອງພັກເພື່ອໄທ ໄປຫາພໍ່ແມ່ພີ່ນ້ອງ ໄປຕິດໃຫ້ພໍ່ແມ່ພີ່ນ້ອງໄດ້ອ່ານ ບໍ່ວ່າຈະເປັນເລື່ອງກະເສດຕະກອນໄມ່ຈົນ ແລ້ວກະມີອີກຫຼາຍນະໂຍບາຍຄ່ະ ທີ່ພັກເພື່ອໄທມີຄວາມຕັ້ງໃຈທີ່ຈະເຮັດໃຫ້ພໍ່ແມ່ພີ່ນ້ອງ. ຈັ່ງໃດກໍຝາກພໍ່ແມ່ພີ່ນ້ອງໃຫ້ໂອກາດພັກເພື່ອໄທ ໃຫ້ໂອກາດຜູ້ສະໝັກຂອງພັກເພື່ອໄທທຸກເຂດເດີຄ່ະເດີ. ເຂດ 1 ເບີ 3 ຄ່ະ.